ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ጠቅሰበዩ። ማውዝ ዲበ ዴና፣ ይኸው ታገሉኒ፣ ሰምሰረት ታይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበል ማላት። እብ ዓቀል ንታለ፣ ዕሽት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ሃዊ ወባካቱ፣ ማሕበር ዋትጋማቱ፣ ኣጽሞር ወጀኒቱ፣ ረቢ ለርኤኒቱ። ሻማት ልብ ራሕመቱ፣ ስራይ ክልአመቱ። ህጅክ ዋጣዕሚቶ፣ ትጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ያ ረቢ ኖስካ ሕጀበና። ወበአዕማልና ኢትጃዘየና። ወአፋስ ሰክርሜና። ወፍርትና ዓይረና። ያ ሰላም። አዱም ዮመተ በስ ያኒ ትረቢሁ ለዳለ። ማሻአላ ወትባረከላ። ደዓ ሱብሕ ኖሱ መክቡተት። መክቡተት ማሻአላ ወትባረከላ። ላ ሐውለ ማ ሓለት ተላና። ምጤጤና ላ ስብሓንላህ። ግን ምጤጤ ኮ የስበርኮ። ሰላሙ ዓለይኩም። መርሐባ ሓዳር፣ መርሐባ፣ መርሐባ አቡ። መርሐባ፣ መርሐባ አዱም በዓለ ገህወት። ለፉልኩም ሆላይ ለአዳሌ ግትተራቀ ለከርሸት። ወሻሂ ቀይሕ ለአዳሌ ወለፈ ግትንዳ ለእመት። ወሐሊብ ጻዕዳ ለአዳሌ ለህርፎት ጻብጥ ወልሜት። ውት ሞላይ ልድዔ እግል ትትፈረጅ ለህመት፣ አ? አብሽር፣ አብሽር ሓዳር፣ በስ ረቢ ይጋድአካ ድያ። ረቢ ልሳህላ በለ ለቅመት። ወረቢ ልፈርጃ ለሀመት። መላይ ደሐን በል መሀመት ተለዲበት ካሬከ። ረቢ ምን ሀም ወቀም ልነጄነ በል እንሻላ። ወላሂ ሀም ወቀም አኖሸት ካሬኮት። ያሬት ሳረቸው ገጥለ ጎማተ። ሄየ። ምጎማተ ወምን ገሜካ ታክል እሊ ዲብ ቆረ ናይ ሀም ለትከሬካ ቡዴም። ወላሂ ሓዳር አነ ሀመት እድንያ በዝሐት ዲብየ። ሊሊት ኩለ ላሊ ክትት ናሲ አነ። ውልዕ እንታቼ፣ ልዕንጉብ ትሪሌካ፣ ስካብ ይኮ ቡክ ነጋባላ። ትርሃን አምስሉ፣ ትርሃን። ሱብሓናላ ቃድር፣ ያ ረቢ ኖስ ከሌከ፣ ያኒ ተተሪህ ታባና፣ ተተሪህ ታባና። ያ ጀማዓት አልኬር፣ እሊ ወድ ሚን አደም በስ ያኒ ሐተ ይልክል። እሊ ዐቄላዩ አደም፣ ዐቄላይ ናይ ሰሬረቱ። ሀመት እት ድንያ ዲበ ሐቆ ትከሬካ፣ መራት ለምነ ኢትፈግርተ። እለ እድንያ እብዴን ለትመለከተከ ንስአ ምነ። ወለአቤትከ ወለትመላሐጠት ምንከ ህዬ በስ ኖሱ ሕስረ ኢቲደ ወኢትሻቀል እተ። ኬን በለ እድንያ። ህተ ሓዳር እለ ሀመት። አወል ወለት እድንያተ። ወለት እድንያ ባይን ህረብ ምነ። ፍዕለን፣ ፍዕለን ወለት እድንያተ ወወለት አልአክራማተ። እንተ ምን እለ ሀመት ናይ እድንያ እግል ትትነጀ ገአከ ምን ገብእ፣ ዐመልከ እግል ተአስልሕ ወፍዕልከ እግል ተአስነ ሀለ እግልከ። ፍዕልከ ሰኒ ገብአ ወሰሕ ገይስ ሀለ ምን ገብእ፣ ምን ሀመት ናይ እድንያ ትትነጀ። ወፍዕልከ ሕሙሩግ ሀለ ምን ገብእ ህዬ፣ እበ ህዬ እግል ትትነጀ ምነ። እንተ ወህተ ፊል አኺር ሕምብሊል ፍልሕሊል ገብኡ በስ። ሄሪ፣ ሰኒመ ጋብአ ህሌኮ፣ ረቢ ልሳሂለ በልኮ፣ ሰኒ ጋብአ ህሌኮ። አይ ሙምየ በዝሐነ። ኩሉ ሕሰዳቼ። ለጠባህ ቦዛይ እንዴ ኢሻውረኒ ገርባምየ። ገርባ። ውብለ ዕዳይ ይዳፈዕ አላየ። ወላ ባስከት ለሓለቼ ርኤት መስለኒ አዘ ከርበት። ሓላትካ ኢኮላ። ያ ሳትር፣ ያ ሳትር፣ ያ ሳትር። መለይ፣ መለይ። ለዋልድከ ተን እበያ ህለያ ገሌታይ ግኒ በል እንተ ላቱ በስ እበ ሀመት ያኒ ትፈደሎ ኢኮን ወምትሰቱ ኢኮን በስ ዮው ባድዐከ እኩ ያለ። ዓብ ራሳዕና ኢኮ ባዕከ ራሳዕና ዓብላ። ከዘ ምን አምጽካ? ሕፉን ኣምጽእካ መብሩድ፣ መልበላ መስተ ኣምጽእካ በል ሰተ። እላ ኣናትሊ። ኣይዋ፣ እንታ። ዋ፣ መለይ ኣነ በስ ያዕኒ ምን ኩሉ ሕቡብር ኣብሎክ ኣምጽእ እዩ። ሓዳር፣ ሓዳር ኮ ትረክብ ለክ ፈጣን፣ ምትብል ኢለ። ኣይዋ፣ ኣይዋ፣ ኣነ ልስሓቅ ትሉ ለሓዛልኮ ብዲ። ኣሰና ይስሓካ፣ ኣሰና ይስሓካ። ኬም በሎ ምንከ ሀመት፣ ሀመት ወሸቀላት፣ ሓተ ይበልሰ ብዲ። እድንያ ፋንየተ፣ እድንያ ፋንየተ። ትምኔት ሕጂ ይመስላዊት መስል። በዲላታ እያ ተሳጅ ነበርክ። ሓጥረት ዓርኪ። ወእዘ ከብትኪ ማይ ሓብረት በስ ሓደር ክላለ ሓጸባ። ዱካት ለእያ ተሻቐልለ። ኣብ ስተል ካብ ማእሉ ተኣምሮ ሕሙምቱ፣ በዓል ስከሪቱ፣ ይቐድር። ከምስል ዛይድ ውሪሻይ፣ ኣድብር ይፈግር፣ ውጋድ ሞታት ይሳጥር። ደሓን፣ ደሓን። እንሻኣላ ረቢ ሰድዩ ክብ ሰላመቱ ለኣቓብል። እንቲ በስ ይትሻቐል ሕልብ እዩ። ከፈ ይሻቐል። ምን ኸበር በትከው እለ ሳምንቶም ታ። ኦሮ ምኖም እትሱል ይኮን። ኣነ በስ ለፈራ ለሌኮ ጁካት ሕጂ። ድብኣካን ሓተ። ውጹዕቶም ኢልሃለ በስ። ትምኔት፣ እኪት ይተምነይ። ሐረ ለእርድ ልሉ ጋይሳም ህለው፣ ኣካይ ሸበከት ሊኣለባ ይሌት እቱ። በስ ለመባይላቶም ሐጀር እትሙም ኢልሀሊ። ወእብ ስተል ሎ ኣምርግ ኣመን ገብህ እየ። ነፍሲ ልትረሳዕ ልብየ ሴፋሁ እንደ ይረፍዕ ኩሉ ርእሲ ይገይስ። ምን ድካን በስ ሴፋሁ ራፍዕ ከጋይስ ኣለ። ለተመር ለምና ትትካሬ ፈዓልኪ። በስ ኪሱ ማል ምና ከጋይስቱ። ምነ መዳይንኩም ፈግረው ሀሞም እቲ ሀም ሸቅሎም እንደ ገብኣ፣ እተ እርዳ ተኣሪኮም ወእተ ሸቅሎም ገብኣ ክባ ትረሳዕ ልእትሳል ኖሱ። ረቢ ከማ እንቲ ትቢለ ሊደያ ግነ። እንዲኮን ኣብ ስተል ዮም ዓመት ቀልጣ። እግል ርሑ ይገማእ ወእግልና ይሓስባ። መረ ይሸክኮም ህሌኮ። ኣርድ ሐበን ወተኣሪክ ወኣሱር ሰውረ ተርእየና እንደ ቤለው ከጋሮም ፋግራም ቢሉ። ከእላታ ለእፈራሃ ልሌኮ። እቶም ምግል ይደው፣ ዋይ ግል ይግሰቡ። ከረ ዛይድ ህሞም ሀም እግሮች ወነብራታ። እለ እርድ ሀብቱ እንደ ቤለው፣ ክሕፈር ወሮ ዲብሽ ግምሽ ላትዑቡ ይልሀሉ። ጁከት። ኣበለ ተሳጅዒኒ፣ ወኣበለ ተትፋርሂኒ። እንደ ለጀበነት ክከሊሰና ነበስ ቤቸ ግሊግስ፣ ቀድር ይሌኮ፣ እንድብ ሓዳር እንድግስኮ፣ እዳረት እንድጌሳ፣ ሕዘዎ እየ ግሊ በሉት። ኣነ ኖስ እንትሻቐልኪ ንክበት ካሬኮ ዲቡ እንደ ኢኮን፣ ህቶብ ላተ በስ እትኬር ኣሎ። ለሸዓብ ለሀይ፣ መትሓድራይ ጋሻት፣ ኣምዕልተ ኮሮ፣ ጠሊት ለሰድቕ እግሎም፣ ወሓሊቦም፣ ወሐይስሶም፣ ባልዖ ወሰቱ ህለው። ኖስ ቅሩብ ኢላ ቀብሉከ ደንቲ ትሻቐልቶም ይትብኡ። እንሻላ ብሰላመቶም ላቕብሎ በሊ በስ። ይትሻቐል ሕልብ የጥበጥ ምን እል። ኣዳ ስምዓና ኣድም፣ እንተ መለይ ሚቱ ልክንሽ ውቁል ካላ ያኒ፣ ኣስእላናቶ ብዋዴሕ እንሰዴካ ወንገሜካ ያኒ። ዓቢ ጎማትካ ኖስ ሕጉዝ ታሌኮ። እሊ ናስር ቡል ነፈር ተኣምሩ? ናስር፣ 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 ኣላሁመ ሐድር ቁሉበና፣ ሐድር። ናስር ትብሎ ሌከ ኢቱ። ናስር ያኽ እሊ መርሀይ ከራ ሼክ ሱግ ለዓለ ናስ፣ ናስ ረይም፣ ደላግ፣ ሐመልሚ ለጥቅሕ ነትል። ባው፣ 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 ኣፋምሩ፣ ሰናምሩ ዓቢ። ከናስር ኣነ ፉል መስሪ ደረጃ ኡላ ብረኺስ ኣመጽእካ፣ ላሕዜካ ዓደድ ኣምጽእካ ግሩሽ ሃበኒ ቤለ። ከቱሉ ፉል ያኒ ምን ኣያ እግል ኣምጽኡ እግልካ ወኪሎ ከም ኣማጽኦካ ቤሌካ። ወላሂ ኣብ ቀረድ ኖሸ ጋሽ ባርካ እገይስ ሌኮ ወእብ ኪሎ 20 ሪያል ላሕዜካ ዓደድ ቀያስ ኣመጽእካ ቤሌኒ። ኣነ እመኑ ወ10 ኩንታል ለምጽእ 20,000 ሀቡ። ኣባሽር። ተብዐት ሑየ ለይገሜ። እንተ እሊ ኩሉ እሊ እም ሩኽሰት ወእበየ ገበይ እግል ለአምጽኦ እግልከ ደማንካሁ ከሀብካሁ። ይቤሉ ተመስሌከ እሊታት። ሐረ ላኪን እየ እመን ወእየ ድመን በዲር ሽቁልዬቱ። እቸ ምንካቱ ከም ቤሌኒ ባል ሐክዋጉ። ሽቁልየ በዲርቱ ቤሌከ? ያረ ሰኒ ሽቁሉቱ፣ ሰኒ ሽቁሉቱ ናስር በስ ወድዩ፣ ወድዩ ልላቱ። አዘ ላኪን ምን ረአስ አለቡ ወከበር እላ ሳልስ ሳምንቱታ። ወአና ዘሀማተች። ባው፣ አብዴም፣ አብዴም በስ አማንካቱ ግትህመም ወግትሻቀል በስ ሐካት ገበይከ ሌከ አብዴም። ክቱ እንተ ሐዳሉ ናስ ተን ተአምሩ ወምእ ባስራ ናት ምኢደ ኢላ ወድ ጎማቸ ቀዊት ቸለ። ከእንተ ያዕኒ እምበል ሻህድ ወመሽሁድ ሀብካውቱ። እምበል ሻህድ ወመሽሁድ። ባው፣ ከአዘ እብል ልትሀምሙ ለህሌከ የአብዴም ጎማትከ ኢኮን ኖሱ ለሕብርከ ይብደ ምን ከፋረ ህሌኮ አና። ኢቲበል፣ ኢቲበል ሐዳር። አባይነ ሕብሩ ልቕወ። በስ እንተ ናስ ሳብት ወበዓል ቆል ኢኮ ኢቲበለን። በስ በዓል ደሓን ኢኮ ኢቲበለን። ወላሂ እሊመ ከበርቱ አድም። እሊመ ከበርቱ። ስምዓኒ መለይ። አጀሉ አክል ብዕራይ ሰኪነት ሔርዳዩ ለልሕስ ልትበህል ለመሰል ሰምዐነ ሌከ። አዜመ እንተ እለ ግሩሽከ በስ ኤማንዴ ወእት ረቢ ግበአ ምነ። እብ ሀመት ለትበልሱ ሺ አለቡኒ ኩሉ ረእሱ። እሊ እናስ ልእሉ ትብል ህሌከ ህዬ ብልምናሰበ እናስ እሙር ወምነ ሀለው ለልትበህሎ ሰካኪን ናይ አዳም ቱ። ሰምዐነ ሌከ? አዜ እንተ እለ ሰኪነት እለ እተ ወሪድከ ክሪት ሰበት ህሌት፣ ረቢ ገድም ላቂስ፣ ረቢ ላቂስ እትከ። ከዚ እንቱም ምሕዳር ምስ ሰዱኒ እስከ፣ ምስ ሰዱኒ፣ ሚ ኢደ? አነ ምግል እስዴከ፣ በዲር ገበይ ናይ በደ ሰበት ነስአከ፣ ኤማን ውዴ ወሰብር ውዴ፣ ብዙሕ ኢትህመም ሰምዐነ ሌከ። ዐሰ ላሁ ለነፈር ረቢ እንደ ፈርሀ በልሳመ እትከ ኢኮን። ላኪን ህዬ ደሐንቶ ብዴን በስ ብዙሕ ኢትሻቀል። እለ ዐድነ ዐድ ቃኑን ሰበት ተ፣ እብ ቃኑን ትሸክዩ ወግሩሽከ ትረክብ ምኑ። ወእንሻለ በልሳ እትከ፣ ግሩሽከ እንሻለ ይትበደ ይበ፣ እንሻለ ይትበደ። አሚን፣ አሚን። ረቢ ልስማዕ ምንካ፣ ረቢ ልስማዕ ምንካ። በስ ደሐንቱ እንሻለ ይትበደ ለግሩሽከ፣ እንሻለ ይትበደ ይበ። አ? ነፍስከ ይትሀይፍ፣ ነፍስከ ይትሀይፍ። ረቢ ልስማዕ ምንካ፣ ረቢ ልስማዕ ምንካ። ትብኔ፣ ዮም አነ ለቡን እግልኪ እግል ተአትፋገዕ ዋድያት ሀሌኩ። እግል ሚ ትሸፈግ ህሌኪ? ቤት ብራቀም ካርየት ዲብ ሀሌኪ? ተሃጀክና ወከመ እለ ቤለከ ዐቅልዬ ቃሰ ህለ። ጠምጠመ ቡ መትፈራግ ኢያበ። አዘ አነ እንዶ ግስኮ እግል አተንትን ትቀስሕ ደጊኒ። መርሐባ ወላድና ሰኒ። መርሐባ። ኢድዮም ለቡንክን ይሓበርክን አነ እተ ብሩያተ ግበ እንሻለ። ሰልመ ቡንክ ክል አካን ሓድረት ተ። ተለ ዲባ ግስኪ ዲባ ክሪት ጸንሐኪ። ዲብ ቡና ሕግዝት ይእንትሕልቢ። አሃ ሰልመ ተሸ። ጅባን ይሓልፋ ወአኽባር። አኽባረክ ለሪሻይ ምደሊ። ተሸላቱ በይኜ ኢትሓመ እቱ። እለ በስ ምህነት ክልኢት ናታ። ሰምዒኒ ሌኪ ኢንሓይሰ ወኢንሓመቃ። አክባር ከራ ሪሻይ ላኪን አለቤ። ወሐር ምዶል እንደ ጌሰው ከትሻቀለ ቦም ሌከ። አዜ ጌሰው ማሚ። ሕነ እብ ኢረኪብ አክባሮም ንሻቀል። ወእንተ ህይ ምዶል ጌሰው ትብሊ? በሪ። ምን ገይሰ 10 አምዕል ዋይዳም ህለው። ወሐለ ለእርድ እግሉ ጋይሳም ህለው ሰውረት 30 ሰነት ካልአት እቱታ። ዲብ እስበ እንደ አክለ ሰው እግል ምጽኡክን ተሐዝያም ሌክን። ሰልማ፣ እንተ አማንኪቱ፣ ብእስኪ ዑፉይቱ፣ ማሻአላህ፣ ሀመት አለብኪ። ሕነ ላኪን አክለ አብ ስተል ዓፍየት አለቦም። ምስላመ አከይ ዓፍየቱ፣ ለምድር ሎይ ጋይሱ ለህለ ካርጆ ይመስለኒ። በስ ረቢ ኖስ ልርዳእኒ እንሻአላህ። ይሐውረው ክብል እሲት። በስ ከአበ ካን ጌሰ ክትሻቀለ ወሻቅሊና ሌኪ። ሐረ እርስ ሰብ ወተአሪክ ትልግሉ ጋይስ ሀላ። እንቲ ኢኮን እለን ለብእስተን ሸባባት ማ ክእኒ ይሻቀለያ። እንቲ ለብእስኪ እብ እብር ወእብ ሕማም እቡ ርእሰ ሬር ሀለ ሕሻኪ። ስምዒኒ ሓልቶ፣ ወሐረግ እተ አሚረ ልብእኪ፣ አቡየ ክሜ ኖሱ እግል አዛውረኩም ደቤላ ክም ሒለት ለቡ እንደ ተዓለላ ከነስአዮም ሰምዒኒ ሌኪ ወሐረ እብ ዝክርያት እንደ ተሐደሳ እግል ልምጸኪት በስ እንቲ ኢትሻቀሊ። እንትን ትተርጀጋ ሌክን አማንኩንቱ። ወአነ እብ ሻቀሎት ልብዬ ባዲ ድቢ ሀላ፣ ደሐን ትረቢ ሀላ። እንተ አማንኪ ትፍንቲት ምን ብእስኪ ላምደታ ይእንቲ። አዘ ላኪን አክል አይ መራር ከምታ አዘ ጠምጢማ። ወሐር እንቲ ዲመ ትሳፍሪ ምኑ ይዐልኪ ዲብ ወልኪ ወወለትኪ ትምኔት። ዮም ርኤተ እክለ ሕማሙ ወላ ፍንቲቱ እግል አብ ስተል። ሄይ። ሐር ህዬ አርድ ከራዊ ጋይስ ይሀላ። አርድ ሰብ ወንዋይ ወአርድ ታሪክ ወሐበንቱ ልግሉ ጋይስ ሀላ። አና ይከበሩ ይረኪብ ትክን ለታጌኒ ለሀላ ሰምዒኒ ሌኪ። እንዲኮን አነ እሳፍር ዐቢ እሳፍር። ላኪን ዶል እገይስ ምሰው ፈጅር እንደ አተሰልኮ ከበሩ እደለ ዐልኮ። እንትን ላኪን እበር ኤክን ተልህሌኮ አምበል አጭበቦት ተርያ መስለቼ ህሌክን ንብን። ግስኮ ስምዒኒ ሓልቶ። እለ ሕልኬት እምኔት አዘም ስምግ ልትሐሰብቱ። ከማ መርዓት ለሐዳስ ብእሳ ፍንቱያ ተአስነቃንቅ እየ ጸንሐት። ያ፣ እሊ ህዬ ሻም ሐዲስ ቱ። ወሐር ሐኮ ሒለቶ አምረት ዐለት በዲር እግልሚ ሳርሐቱ። አዘ እግልሚ ብሀም ትትቃለና ህሌ ዲብላ። ስምዒኒ ሓልቶ። እንትን ማ እትለ ዕምር እሊ እብ አብእስክን ትሻቀላ፣ ሕና ለኢሻቀልና እንትን እሊ ህዬ በስ ከበር ሐዲስ ቱ። እስበል እንቲ ደንኪበት፣ አፈ ይሻቀልና። ሐረ ረቢ እብ ደሐኖም ልጅምዖም በል በስ። ያረ እንቲማ ውያ ሐዳር ምን ሳፍር ላቱ ወደሌኪ። ሙምክን ተዋጌሰት ምን ያለ ዕምባባ ምን ንብላ። ትምኔት ቀጠባ። ያኺ ወለት አላ አዑዝ ብላ ምና ዛት ምን ናስር አኬት ዲብና። ሚ ደዛ አና? እሳፍር ዐርዩ? ካይ ሀላ እንደ በግል ዐርዩ ትኖሰ። አዳም ያኺ እብ ግሩሹ ሀም ልዛቤ፣ ኖሽ እተልጋ እትከራነ። ስብሓንላህ። ሓለት አላ። ሰላሙ ዐለይኩም። መርሐባ፣ ሃሽም ወድ ሐዳር፣ መርሐባ፣ መርሐባ፣ አህለን ወሰህለን፣ መርሐባ፣ አህለን ወሰህለን። መርሐባ፣ መርሐባ። አድብ። መርሐባ አቡ። ኣይትበለይ በይንካ፣ ምንታይ ጌርካ ደሓን በል። ወላሂ ሕምሰ ጉምሶ፣ ሕምሰ ጉምሶ ተአምር ሃሽም። ሕምሰ ጉምሶ? ኣይዋ፣ ሕምሰ ጉምሶ። ሕምሰ ጉምሶ ልባ ይደግሞ ሳሚ እንተ? ወይ ደግሞ ከፋድም። ወላሂ ምሽክለት ማክርሀት ሐል አለባ ወግል ትትጋማ መለ ይትገብእካ። በስ፣ ከመለይ ሐቆ ትሰተር ጋት ላታ ኬን በለ ይትገማኒ። ስተር በስ። ወዳገምከ እበ ምን ገብእ ከማን አኪድ ክምሰል ተከጅላካ። ሰበት እሊ ስተራ ወመራረካ። ወላሂ ትትካልማ ኢኮን፣ ወላሂ እሳት ቀርሐት ድብየ። ወእክላ ፈቀድኩ አበ ሀም ዘዋት ፈረጀ ቀዌኮ። አነ ሳመ ሀመት ምትወደቀል ትጓዲበ። እደ እንተ መለይ በዳመት ሀመት እበ በስ ያዕኒ ክምሰል ለትገብእ። ለቃድየት ለ ክም ተሐለው ዘለግልከ ሻቅል ለህሌት። ወከደት ዲብ ከም ገብእ ምስል ፈተሽካ ወመሳኒትካ ወገለ ምስሎም ሕለለ ያዕኒ ሀመት እበ ዋው እንደ ጊስከ ከማነ ሀወ ወሬ ትሽቀም ያር። ዋው ትብላህ ጠላ መዲነትና ጀኑብ ሱዳን ተ? በህለቼ ያዕኒ ኦፍ ኢቲጊስ ኦፍ። ያ ሃሽም። ያኺ ለሃሽም እንተ ምን ገብእ ሌከ? እለ ህግያከ ዐድ ሐጻት ሚት ዋው፣ ፋው፣ ዋው፣ ኦፍ ትብሉ ሌከ። ህግያከ ትደለ ናይ ሌት ዐሌከ ላ ጎማት ተንሐዘብ እንከሌና ዐድ ሐጻት በለና። ያ ብደ ቢት እተ ከጀኑብ ሱዳን ወገለት ገይስ። አነ በህለት ቀይሕ ግሊት ወላ ያነ። እዚማ ህግያካ ትገባይ ሄደ ላኪን ምና አሻረትካ ኢትጀነን ትብለኒ ለከ መስልኪ። አነ አባየ ቀይሕ ለወል፣ ለወል፣ ለወል። በስ ኢደኖሸ ሰበተት ዋጃዕኒ ሌ። መለ ስቅ ኢለ ኖስ ለቃድየትከ ወለ ምሽክለትከ ሚተ ያመረ ሚተ ለምሽክለትከ። ወላሂ ለምሽክለት እሊ ናስር ፉል ረኺስ አመጽእ ካሌኮ እንደ ቤለኒ 20,000 በን ባድም እያለ። ከላ ተበሸ ክብሌከ። 20,000 እብላ ካሌ፣ 20,000 ይሻቅል። ኦኬ፣ ያዕኒ በህለቼ ናስር እዘ ኸላስ ያዕኒ አጽበሬካተ ያዕኒ ይበልሰ ዲብከ ቤሌከ? ኢኮን። ኖስ ተያን ደርከ ኩል ይበለኒተ። በዳ እብላ ካሌ። ከም ልትበረያ ዲብከ ምስባት ብከቡ ትቃረሙ። ወላ እስባት አለብዬ። ቤንየው ቤኑ በስ ዐለት። በስ። ከለም ገመለ እንተ ኢትህመም ወኢትሻቀል። እንተ ቢዝነስ ትሉ ሸቄከ። በልሰየ ዲብከ ምን ገብእ ከስባን እንተ። ወይ በልሰየ ምን ገብእ ከስባን እንተ። ወላሂ ሃሽም፣ ደለጋትከ ምን ኮርተ። ከስባን ወከስራን ኮት በል፣ ኮ ከስብ እብዱያ ዳና። ያ ብዴም፣ ለጀርበ ግኖሰ መክሰብ ዐቢቱ ብግሩሽ ለይልተመን። ምትብል ሌከ። አዘ እንተ ምነ ሓልፈት ደርስ። ወከማን ያነ ትደገግ። አምር ሌከ። ሀመት ወሸቀላት ላኪን ሐበት ይደርስ ምናን። አዜ መለይ፣ ኬን በላ። Please forget it. ወሐርቴን ሬከ፣ ለሰነ ብላ ሸብኮ ገዛ ትበል ሰላት መለይ ነጊስኮ ማለሽ። ሃሽም፣ ሃሽም፣ ደቂቃ፣ ደቂቃ። ምን ኢላ ወኬን ጎማት ብካየ? ላ፣ አክርታ። ያ ረቢ ኖስከ ሌከ፣ ያ ረቢ ኖስከ ስተር ድቤ፣ ያ ረቢ አኽባር ሰኒ እስመዓኒ ሞላይ ሰኒ ድብከ ሌኩ። ለዳፍአ ዲበ ፍሪአት ተስላና። ሀላው ዳፍአት። መርሐባ ትምኔት፣ ከፋ አስማንኪ ምን ኢትርኤና? ሰኔት ክርኤነ ዳፍአት። በስ አክባር አክለ አብ ስተል በደ ምኒነ። ወሰተረ ምኒነ ሕሻከ አነ ሹቁሊት እሌኩ ድባከይ ሓለት እሌኩ ገለ ምደሊ። ሐቆለ ክላም እለ ሰልፎም ላተ ክሉ ርእሱ እት ሱላም ኢኮን። ለአርደ ድፍዓት ናይ በዲር እትለው መስለኒ። መስለኒ ተመክድት እንቲ ዳፍአት። አነ እብ ገብእ እብለ ህሌከ እንተ ፈቅድነ ሻቀልክ ምን ሰምዐኪ? አነ ላቱ ከበር እኩይ ሰምዐኮ ዳፍአት ሕቼ። ምን ድበ አድብር ስሕል እናስ ኦሮ ምን ደብር እንደ ደርገገ ወጥቀ ሰምዐኮ ከሻቁልት እሌከ ሐሰብከ አነ በስ ደሌክዮም ምን ገብእ ስእሊነ ሐሰብኪ። አዑዝ ብላህ። እታይ አካኑ ምን ልቡሉ ቤለውኪ? ፍላንቲ ወአካን ፍላንቲ ሰማዕኪ በስ ከበር ለይጠማጽን ህላ ናዲ። አወል እላ ለቤሌኪ ፋሉ ልእኬ። ወሐር ከበር አኪደት አለቡ እብ ኢትሻቀሊ ወኢትሻቅሊና። ሳሕል እብ ከማላ እስኪ በኑ ምበደ ዲባ። ሐር ሐዳሪ ለእስልክ ለትአክድ እግልኪ ወግል ለተድሌ። ወረቢ እንሻላ ረቢ ልጅምዖም በልካ አፉኪ ጥባዕ ተጋደሐት ኪቱ። እንሻአላ ናመ ግስኮ እስክ ሐዳር እለ ከበር እሊ ላኪን አማን ምኝ ገብው ይመጻኒ። አነ እስክ ሐዳር ግል ይግስቶ ደሐን ወዐሊ እየ፣ ደሐን ወዐሊ። ያ ረቢ ኖስከ ሌከ፣ ያ ረቢ ኖስከ ሌከ፣ ያ ረቢ ሰኔት አስመዐኒ ሞላየ ሰኒ። ላኢላሀ ኢለላህ መሐመድ ረሱሉላህ። ሓሎ። ወድ ሚን አደም ረብል ዓለሚን ለሔሳ መክሉቅ ካልቁ ወማንሁ እንደ እንቱ። ወኩሉ ሐጺን፣ አድብር፣ ሔዋን፣ ዕጨይ ወእበን፣ ጅኒ ወእንሲ ስኩር እግሉ እንደ ህላ፣ ዳኢመን ዲብ እድንያ መህሙም ወውጉፍ ወሽቁል እንደ እንቱ ትርእዩ። ሐቂቀ። በስ ፈክ ረቢ ይትረሳዕ። ረብል ዓለሚን እግል ወድ ሚን አደም ሰኒ መነዩ ወበዐቅሉ ፈንተዩ ወኩሉ ሰኸረሉ ነጃት ወለቺ። ላኪን ዐደም ገናዐት ከረ እቱ ከዳኢመን እበ ለሐልፈት ልሻቀል ወእባ ትመጽእ ለህሌት ህዬ ለሀምም ስብሓን አላህ ቃድር። አማንካ ተሓሎ። ሀም ለህላቱ። ወእግል ትህመም ህዬ ላዝም ቱ። ላኪን ለእባ ተሀምም ለተዐረባ እግል ትግባእ ህላ እግላ እንዲኢኮን፣ እግል ተዐረባ ለኢትቀድር እግል ትህመም እባ አለብካ። አዘ ገሌ አዳም ወብዛት እለን እማትና ርኤከ ሓሎ። እበ ኢትገብእ ሀመት ርሐን ወአዳም እንሻአላህ። ያ ሰላም፣ ያ ሰላም ነጃት። አነ ለህግያኪ ርኤኪ ነጃት ወለቼ፣ ሕክመት ሐቴ እግለ አዘከረተኒ። ሚ ተ ገብእ ሓሎ? አይዋ፣ ሚ ተ መስለኪ? لن تستطيع أن تمنع طيور الهم أن تحلق فوق رأسك، ولكنك تستطيع أن تمنعها أن تعشش في رأسك ለትብል ተ። በዛብጥ ለተርጀመተ ሚ ተ መስለኪ? ሰራይር ናይ ሀመት ዲብ ረአስከ እግል ኢልዑሎ እግል ትክርዖም ኢትቀድር ክሉ ረእሱ። ላኪን እት ረአስከ አብያት እግል ኢልሽቀው እግል ትምነዖም ትቀድር ለትብል ተ። ዋው ማሻአላ ወትባረከላ። መረ ግርም ተሓሎ። ሀም ለህላቱ ወእግል ትህመም ህዬ ትቀድር። ላኪን ለሀም እግል ሓምቀከ ወእግል ልምለከከ አለቡ በህለት። በዛብጥ፣ በዛብጥ ህታተ ለህግየ። አዘ ያዕኒ ያ ረቢ እንሻላ ሸር ሀም ወቀም ልክለአነ በሊ በስ። አሚን፣ አሚን። ሸር ሀም ወቀም ልክለአነ ጣያ አሚን ሓሎ። አሚን። ሄሎ ያቡ፣ መለይኮ ሌኩም ኩባም። መለይ ናሳ ያብ ሀዛ። ላኢላ። ከባ ሸረበን ይበል። መሓለት። መለይ እናስ በስ ሕዘዩ፣ ሕዘዩ። እናስ ሐመልሚል ረዪም ደላግ እትቅሕነት ትልቱ። ዐሌከ ለሕዘዩ እናስ ልኩም ያላ። በስ፣ በስ። ልኩም ያላ፣ ልኩም ያላ፣ ዐሌከ ለሐተ ሓድግቼ ያላ፣ ሕዘው። አይወ፣ ወበላ ረከብኩም አጊድ አክብሩን። አነ በስ ሓለቼ ለአምር ሌከ። ያላ መርሐባ፣ መርሐባ። ደሓን። ረኪብካ ሚና ወድ በስ ደሓን። ሰላሙ ዐለይኩም። መርሐባ፣ መርሐባ፣ ዐለይኩም ሰላም፣ መርሐባ። መርሐባ፣ አርሕቢ። መርሐባ ሌኩም፣ መርሐባ ሌኩም። ሐዳር ሐሰብኩም ርድኡኒ፣ ሐሰብኩም ርድኡኒ። ምስለ ቀዳሚቼ መሻቀለት አዜ ከበር እኮ ይሰማዕኩም። ያ ለጢፍ፣ ያ ለጢፍ፣ ያ ለጢፍ። ሚቱ መሰማዕኪ? ዲብ አድብር ሳሕል እናስ ኦሮ ምን ደብር እንደ ደርገጋ ወጥቀ ሰማዕኮ። ሐሳብኩም፣ ሐሳብኩም ኣብ ስተል ኢልግባ ርድኡና ተስሎ ከሰአለ እያ። ላ ሐውለ ወላ ቁወተ ኢላ ብላሂ ልዓዚም። ስብሓንላህ ቃድር፣ ስብሓንላህ። መለይ እንትን ለህጊ አለ። መን ቤሌኪ ተው እተየው ምዶል። አነስ ኦሮት ዕያዳት ማጸት ዐለያ ተን ቤለያ ሰማዕና። ላ ኢላሃ ኢላላህ መሐመድ ረሱሉላህ። ተን ቤለያ፣ ስብሓንላህ፣ ቤለያ፣ አኒ በጻ። ስብሓንላህ፣ ስብሓንላህ። ምደሌኮ። ስብሓንላህ። አባይብ ስተር፣ አባይብ። አባይብ ስተር፣ ናት አባይ ሮማይ። ሕቶ፣ ሕቶ ሰብሪ ውደይ። አለ ክብር አተድሊ ሐቆ ተሃገኝ ትብልሌ። ምን ሎከን ምግል ይትለ ገዳምክ፣ ምን ሎከን አትትለ። በዲር ግል ጊዜ ዐለ ትግሉ፣ ኩሉ ራሱ ሒለቱ ይዐለ ዲቡ ወመቅደረቱ፣ ስብሓንላህ፣ ላ ኢላሃ ኢለላህ። ህዝበ፣ ህዝበ ልንቲ፣ ህዝበ ላቀሰት ወላቀሰት። አተድሊና ወለ ዘይት ሰብር ውደይ ያኸ ሰብር። መላቃስቱ ለሀተ እንደ ይደሌ። ስምዒ መለይ ምስተን። እንትን ለህጊ አለ፣ እብዝንኪ ሰማዕክያም ህግየ ቤለውተ። ኢፋለች ህግየ ቤለውተ፣ አና ብዝኛ ይሰማዕኮ። ያኸ ምስተል፣ ምስተል ኮት ረክበሌኪ ስብሓንላህ ቃድር። እለ ህግየ አለ ጠይብ አኪደት አለባኒ። አዘ እንትን ሳክት ኢትሃልጋና ወኢትትሃለጋ። አዘ ህተን ለአንስ ለክምሰሉ ቤለያኪ። እተ ዕያደት ሀለያ? ይህለያ ጌሰያ ቤላ አርደን አቅበል። ላ ኢላሃ ኢለላህ ሐምድ። ከስምዒኒ መለይ እንተዚ። እለ ለክነት የለተከ ሄት አሚረ እንት ኖሱ። አምራዊ ተአምረኒ ሔልፋይት ገበይት አና ዲ አምራ። ሓሎ። እሊ ከበር ልበስ አኪደት አለቡ፣ በስ ኬን በሉ ምንኩም። ሐቂቀት አኪደት አለቡኒ፣ አኪደት አለቡኒ። እሎም ሰብ እሎም ምን እለ አካን እንደ ልትበገሶ፣ እብ ገበይ ቃኑንየት እዳረት ለተአምራ እበ ብጉሳም ቶም ሰሚዕነ ሌኪ። ፈዘ ህቶም ምን ገብኡ ወአተሰለው እትናለው። እሊ ሰብ ለክን ነገአ ትብለ ህሌክን፣ ኩሉ ረእሱ ህቶም ኢኮን ሰማዕነ ሌክን። ህቶም ተለፎናት ዐለ ምስሎም። አዘ እንቲ እምስተል። ምስለ እተ ሐንገልክል ዐለ መሻቀለት ምስሉ እለ ተአሳሰርክዮቱ ትክል ለተዓብዮ ሌክ ዲኮን፣ ሐተ ጋቢ ያለ ልሰብል። ኢንሻአላህ አዘ ረቢ። እንቲ ህዲ ወትርግዝ በልየ ያኺ። ረቢ ሊደያ። ዖና ሶና ልግባእ ምኖ ልከበር እሊ ላታ አባይ ሮማይ። አባይ ኣብ ስተል። አባይ ኣብ ስተል። አባይ ኣብ ስተል፣ አባይ ኣብ ስተል። እንቲ ግረ ፎኪ ጸብጥ በሊ፣ ምትረክ በሌኪ። እለ እሲት ያኒ ሹቅለት ዲብ እንተ፣ በደል ተሳጅዐ ወተትሃድአ ወአብሽርክ ትቢለ፣ ልሳዕ ትረአስ ለመሸቃለተ ሻቂለ ሌኪ። እንቲመ ምነ ይሐስኪ፣ እንቲ ተአክዮ ዲበ ሌኪ ለሺእ ኖሱ፣ እንቲ ተከቢዶ ሌኪ። አማናት፣ አማናት፣ አማናት ሐዳር አማናት ደንገጸት ምትይዴ። ርሒመት ተጁቀት ሕቼ ርሒመት። ላ፣ ላ፣ ክምሰል ኢኮኒን እምስተል። ክምሰል ኢኮኒን እሊ ሺእ። እንቲ ለእርድ ሉሉ ጋይሳም ሀለው። ሑት ብዙሕ ያዕነ ተአሚሩ። ይአምሩና ናዲ። ጠይብ። ጋይሱማ ይአምር። ጠይብ። እለ እርድ ልእሉ ጋይሳም ሀለው፣ መረ ፋይሕ ቱ። ኩሉ ደገጊት ሰውረት ወሰዋትሩ እግል ልብጽሑ ገብአው ምን ገብእ፣ ኖሱ ብለከ ሌኮ ብሑዱ ክልኤ ሸህር ኢለኩሎም። ወዶልዶል ህዬ አማክን ሸበከት ለአለቡ እቱመ እግል ለብጽሖ ቃድሮ ከእግል ንስአኖም። ላኪን አድሁይ ሓድር ወሸዐብ መትከብታይ ጋሻ ማሻአላህ ወትባረከለ ብዙሕ ለማሚ። ዐቢ፣ ዐቢ ኖሱ ከረ አብ ስተ ልብለከ ሌኮ ነጃት ወለቼ። ለሰብኦም እቱ በዝሕ፣ እቱ በዝሕ። አላ፣ አላ ብድር ተመሲሉ ኖሱ ያዕኒ አዘ ትፋቀድኮ ምኑ ከሌኮ አነ ያዕኒ እግል እሳምዩ እግልክንቱ። ነጃት እንቱም ያለ አያም ጋይሳም ዐልኩም ኢኮኒ። አዘ በስ ያዕኒ እግል ትስደይኒ ቱ ገለ እግል ኢልትረሰዕ። ሰዋትሩ ወድፋዓቱ ወሴትራይ ደገጊት ሰውረት፣ አካናት ሕክምናታት ወወርሻቱ፣ ሀይአት ተድሪቡ ወቤት መድረሰት ሰውረቱ ወእዕላሙ ምን ዐሾርም እንደ አንበትኪ፣ ከረ ሕዳይ ወናሮ ወአምበ ወደንደን፣ ስዋረ ወደብዐት ወግሬት ወደብር እበን፣ ተከል ወዐጋመት፣ ተቢሕ ወደንቦብየት። ቀብር ወአት ወሕሽክብ ወዐንበርበብ፣ ብድሆ ወሸንኮሌት፣ ሀገር ወዐይገት። ሐቂቀት፣ ሐቂቀት። አዶብሓታት ንኡሹ ወዐቢሁ፣ ዒታሮ ወህምቦል፣ ዔለ ባቡ ወድሪት፣ መዐት ወናቅፋ፣ ለእመ ንዳል እብ ዐቢሀ ለሓድረት። ሐልሐል ወመለብሶ፣ ረሀይ ወዳርቀል፣ ሀበሮታት ወእምባህራ፣ ግዛኒ ወጣሕራ፣ ጃኒ ወአስማጥ፣ ሐስተ ወዘራ፣ ሕሩም ወሻካ፣ ወግዱድ ባካ። ምድር ሰውረት ምዶል እንደ ልትከለስ፣ ምድር ሰውረት ሰኒ ፋይሕ ቱ። እሊ ልእሉ እንሳመ ጸንሐነ ኖሱ፣ ገሌ ምና እት አቅሊም ዐንሰበ፣ አቅሊም ቅብለት በሐር ቀያሕ ለልትረከብ ቱ ልእሉ እንሳመ ጸንሐነ። ኖሱ ያዕኒ ጋሽ ባርከ እብ ከማሉ ምን አዳሉ፣ ከበሳታት ወደንከሉ፣ በሐሩ ወምድሩ፣ እሊ ኩሉ መስከብ ሰውረት ወንዳል ቱ። ሐር ህዬ እም ስተል፣ አብ ስተል ኢኮን እግል ልውዳቅ፣ እሊ መሳክበ ሐበኑ ወንዳሉ፣ ለዲቡ ናድል ወለአናድል ለዐለ ሐቆመ በጼሕ፣ ዝክርያቱ እንደ ሐደሰ፣ እት ልስዔ ወለአለምብ ሌጠ እግል ልምጸአኪ ቱ። በስ እንቲ እም ስተል፣ ተሐነይ ወትቀደይ ወተነት ክስሐነ ከጽንሒ በሪ ምንካነ። ከማ እንታ ትብሎ ሊደየና፣ እንሻአላህ፣ በስ ምን አፉካ ድብ ረቢ፣ እንሻአላህ። እንሻአላህ፣ እንሻአላህ፣ ግትግባእ ቱ፣ ግትግባእ ቱ። አዜ እንትን ኢትሻቀላ ሰምዓነ ህሌክን ማሚ። እንትን እትለ አካንክን በስ እብ ኼር ፋአለ። ወአነ ያዕኒ ተለፉናት እግል ኢዴቱ፣ ወሎም ለጀማይዕነ ልተሱግ ረክቦም እግል ልድለው ቀድሮ ልእብሎም እግል እትሳአል ቱ። እንትን ቡንክን ስተያ ወዓርፈ ወሸቀላት በስ ኬን በላ ወሪማው፣ ሪማው ሸቀላት። ሀያ፣ ደሓን ዋዕለይ። መርሐባ፣ መርሐባ። أهلاً عسل. أخبارك حبيبة؟ أخبارك؟ أخبارك عسلي؟ الحمد لله. واسمنك؟ ما شاء الله. أخباركم؟ أخباركم كلكم؟ تمام، الحمد لله. ስምዒኒ ሰልማየ፣ ወከበር ውላድ ምን ከረ ርሻይ ገለ ይሰማዕኪ? ከበሮም እኖሶም ልግባእ ነጃት ሕቼ እምበል አክባር ለቀዳም ሐተ ዳልያም ህሌና ወእንቱም ገለ ምን ደሌኩም? ሕና እዚ እለ ዐመቼ ትምኔት ርኤኪ፣ ሀመት ወሸቀላት እቡ በስ ጀደበት እትና። ሰምዐኩ፣ ሰምዐኩ ነጃት ሕቼ ረቢ አማን ኢሊደይ በሊ። ሐቼ ትምኔት ህዬ ግርሐን ደሻቀለት፣ እና ሻቀለት ወአዳም ሻቀለት። አነ በስ እሲት ከም እለ ልትሻቀል ሐያቼ ርኢት አነ። እለ ጠቢዐት ለክና ህዬ መረ አኪድ ተ ግተአምሪ። ወበዕላ ህዬ ትመኛን ገይስ በስ። መጅነን ምን ልብሉክ ህዬኒ አዳም ልሻቀል ወልሐስብ፣ ላኪን ዐደድ እለ እግል ልግባእ ለቡ ነጃት ሕቼ። ወምን ኩሉ ህዬኒ እብ ርሑ ኢለቀብል ወእብ አዳሙ ልትበሌ። ወእዘኒ ህዬኒ ኢሰምዐያ ተሰምዖ። ወአፎት ረቢ አለቦት አዳም። ስብሓንላህ፣ እላ በስ ምሽክለት ተ ሰልማየ። ረቢ ምን እለ ነጄና በል ነጃት ሕቼ። ወአቡየ ሐዳር ህዬ ገሌ ለከበር አተድለዩ። ሐሊ ሐዳር ላቱ ግሱይ ይህላ። ወባንቲ ሓይዝ ኩልናማ ግሱያም ይህሌና። ለከበር ሰማዕናሁ ወአባንቲ ሄኒ። ላኪን መንቱ ወእተያቱ እስክ አዘ በስ ዳልያም ይህሌና። ረቢ ሐሰት ሊደያ እግልና በለ። አሚን ኢንሻአላህ አሚን። አነ ሳክት ብለክ ሌኮ ለሸቃሊት ተክብ እጀ በለስኩ እንዴ ኢኮ መረ ሽቁልት ሌኮ ነጃት ሕቼ። አባንኪ ተ ሰልማየ ግትሻቀለ። አዘ ኖሱ አብጠርኮኩ ማዕለሽ። አናማ ሸፍግ ሌኮ ግልኢስት። ከላስ ደሓን ነጃት ሕቼ አዜ ኪነት አማነትክ ቤለክ ነጁየ። አየ ከበር ሰምዐክ ምን ገብእ ያ እተስሊ ቤ እንደ መጸከ እስሊኒ። መርሐባ ሐቢባ፣ ከላስ እተስለኪቱ። ከላስ መርሐባ ሐቢባ። ሰላም ዐለይኩም። መርሐባ፣ መርሐባ፣ ዐለይኩም ሰላም። መርሐባ አቡ አደም፣ መርሐባ ኢብራሂም፣ ገሰ አርሕብ። አርሕብ የ ኢብራሂም። መለይ፣ አዱይ ሰላም። አልሐምዱሊላህ። ገለ ከበር ምትሀይበና? ላ፣ አኽባር ሰኒ ንሀይበካ። እናስ ማጽአ አለ ወላሂ። ማጽአ አለ? ማሻአላ ወተባረከላ፣ ማሻአላ፣ ማሻአላ፣ አልሐምዱሊላሂ ረብል ዓለሚን። ከገለ ተዓወትካ? ወላሂ ሚ ተዓወት አለኩ። አነ ኢተዓወትኮ ሁቲ ኢተዓወተ። ለግሩሽ ዲ መዋሰላት ዲ አውቶቡስ ሰረቀት ምየ ልብል። ሰረቀት ምንየ? ላኢላህ በጠለት ሰጃዐ፣ በጠለት ሰጃዐ። እሊታት ቱ ልእምብል ዐልነ ሕናመ አደም። አነ ልእብሉ ዐልኮ እሊታት። ክቱ ስምዐኒ እስከ መለይ። አስክ አዘ ተያ ሽሩብ ዐለ ከዮመተ ክእነ ልብለከ በዲር ኦለ ከበር እሊ በዲር ይሀቤካቱ። ወላሂ ዲብ ሓዘ ዐልኮ ቤላ። አነ ፖሊስ በላቅኮ ወአዳም ፈረርኮ ወብርሕየ ተዓብኮ ወአዘ እንደ ትወጽዐኮ ማጽእ ሀሌኮ ልብለኒ ሀለ። ላኪን እሊ እናስ ከዛብ መንዑል ቱ፣ ግሩሸ ስርቅት ኢኮን ወባድየት። በስ እት ቀረብ እንደ ዐለያ ብየ በደ ሀለ። ወአዘ እንተ ሐዳር እት ምግብና እንደ አዴካ ትብለስ ዲብና ሐዜ ሀሌኮ። ባው፣ አድም፣ አድም፣ አድም ምብላስነ ኢትሕዘ ወምብላስ ቀይርነ፣ በስ እንተ በጽሐተከ፣ በጽሐተከ። ማ አኪደት ብከ እንተ ኖስ፣ ያኒ፣ ማ አኪደት ብከ ከክን ትትሃገ ሌከ። እሊማ ህቱ ገአ እንዲኢኮን ምን ልትበሬካመ፣ እብ አይ እስባት ወእብ አይ ቃኑን ትሸክዩ ወትትቃረሙ ለነፈር እሊ። አዜ ረቢ እንደ ሰከረዩ ወለ ሰርመ ልግበእ ሀቤከ ምን ገብእ፣ በስ ያኒ ብስምለ በል ወትከበት። ወኢሰረረተ ህዬ በስ ወሐጠ። ስመዕ አድም፣ እንተ በደል እንደ ከላጥከ ከርድኡኒ ወእሊታት ትብል ወትህሙም ተአቴ፣ ምን ቀዳምከ እግል ትደገግ ዐለ እግልከ። ሰምዐኒ ሌከ? አዘ አነ ህግየ አማን ወሃተ አድም። እለ ቀድየት ማይተት ዲበ ኩሉ ረእሱ እዴ ይሓብርኒ። ሰምዐኒ ሌከ? ሕነ ያዕኒ ጠብዐን ያ አቡ ዴም፣ እግል ሓሪትከ አምር እግል ትግበእ እግልከ፣ ሕነ ቅየምነ እት አማነት ወደማነት ዲቡ ለተአሰሳቱ። ሰምዐኒ ሌከ? ላኪን ኦሮት ነፈር ሐቆ ኢትአምሩ ወኢትደምኑ ገአከ አቡ ዴም፣ ወምን ለዐል 500 እግል ተሀቡ አው እግል ትንሰእ ምኑ ገአከ ምን ገብእ፣ እብ ገበይ ቃኑንየት መፋረመት እንደ ወዴከ ተህይቡ ወትነስእ ምኑ። ለገበይ ለአድሐ ጸዕደ እላተ። በስ። አይወ። ከበስ ክነ ተረገ በልከና ማ ሀዳር። ከመ ግዲደ። ቆም ረቢ ከተበት ሚደ፣ ላኪን አነ በስ ብላታት ተርፍ ምና ይመስለኒ። ደሓን ቱ ትገድም ምሽክለ አዋዛ ወላ ይትዓርፍ ወገሌ ይሰደይ። ይትዓርፍ። ለዐድ ኩለ ምን ጀፈረት ጀፈር ሸበከተ ሰኒ ምን ህሌት፣ አፋ በል ተለፎናቶም የ ጀማዐት አልከ በጣጢር ገብእ ከለሰ። እጀርብ እቶም ገብእ ዜና። መጣብታት ትልሰብ እዮም። ሓዳር፣ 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 ሓዳር። መርሐባ፣ መርሐባ። ብሸራት፣ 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 ብሸራት። እብ ኬር ልበሽሩክ፣ እብ ኬር ልበሽሩክ። ኣብ ስተለ ተሰለ፣ ኣብ ስተለ ተሰለ። ማሻአላ፣ ማሻአላ፣ ተባረከላ፣ አልሐምዱሊላህ፣ ማሻአላ፣ ተባረከላ። አልሐምዱሊላህ፣ አልሐምዱሊላህ። እሊቱ፣ እሊቱ፣ እሊቱ። ማሻአላ፣ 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 ወተባረከላ፣ አልሐምዱሊላህ፣ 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 አልሐምዱሊላህ። እሊቱ ልንብል ዐልነ ሕነ፣ እሊቱ። አዳመም ሕሴን ዳይመን እብ ኼር ምን ልትፋአል ሰኒቱ። እብ ኼር ክልትፋአል ሀለ እግሉ። አይ ሀሌነ ቤለ ወዛ፣ አይ ሀሌ። ምን ሮረ በቅለ እንደ ተሰላ ኢትሻቀሎ ሰላም እሌነ ቤለ። ሮረ በቅለ? አይወ፣ ሮረ በቅለ። አልሐምዱሊላህ። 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 ለደብር ለህይ ፋግራ። ፋግራ። አልሐምዱሊላህ። ትምኔት ሸቀላት ወሀመት እምበል ቅያስ ዐዶተ እግል አመት ወሐቆ ሳክት ተሀምም ርሕከ ወአዳም ተሓምም። ሰበት እሊ፣ ያ ጀማዐት አልኼር፣ ያ ጀማዐት አልኼር፣ በደል ሀም ወቀም ንትወከል ዲብ አረሕማን ወንስበት እብ ኤማን።